ገበይ ሰኔት ንሕረ መፋህመት ወዕረ። እኩለ ሀገዩ ወአማነ ተቅሰቡ። ማውዝ ዲበ ዲነ ናውቲ ሃገር እውን እዩ። ሰምሰረት ትሕዝብ። ባዕላ ቀንባሪ ነበረ ኣታሊ። ስያሐት ሓዋላ ከሽከሽ ይበል ማለት። ዓገል ንታሌ እዝነት ውሕወት። ህዳይ ወስማያት ዔማት ለውቀት ወሐያት። ጋዊ ወመጣዕም መድረኽ ርዝቅ ዳይም። አዝሙር ወጀኒቱ ረቢ ነርኤኒቱ። ሻማት ልብ ራሕመቱ ስራይ ግን ኣመቱ። ውጅብ ዋጣዕሚቶ ድጉም ወሓኳኪቶ። መሳክርኪ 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 መሳክርኪ። ኣና ትርሃን ነስኤኒ ኤሪትርያ ሰበባ ሓቆ ዓንሰባ ወባርካ ድንያ ለዘት ኣለባ። ማሻላ ማሻላ ዮም ሕልያይት ገብአክ እግልየ። እላ ሓልቶ እላ ሕላየት ርእየክ እተሓረት ለመሃረጃን እሎም ፍርቀት ዓዳት ናይ ጋሽ ባርካ እቶም ለሓልው ዓለው ወምን ኣምዕል ለሃ ምን እል ንሳሌ ቆሮስ በስ ገይስ እቤት። ወገለ ሕልያያ ምንቱ ሕልያያ ኣመርኪ። ለሕላየት በስ ሕልያየ ላቱ የእምሩ ላኪን እሎም ፍርቀት ዓዳት ጋሽ ባርካ እቶም ለሓልው ኣከም ዓለው በስ እግለ እምር ሕትኪ። ወንበለይሁ ብዕድ ምረይሐክ ሰልማ ወለች። ወሚ ይረይሐኒ ሓልቶ ኩሉ ረይሐኒ። ኣወል ነብራ ነበሪት ርእየኪ ሸየት ልበ ተናናታ ዓሳ ተንዱር ወመቕልየት ወሳምቡሰት ለትፈናታ ሙሲቃት እበ ለትፈናታ ቆምያት ናይ ዓድና ውእሊ መተልሂላ ጀኒት ህየኒ ፊቅ ወፋቅ ፊቅ ወፊቅ ለልቡሉ ለዓለው ወክርን ናይ ባቡር ወምን ኩል ህየ እለን ኣዋልዶታት ርእየከን ለልሓብረ ለልሃይባ ሓብረ ጁከት ወለት ዕስማን እንደ ትበደ ማጸትነ ሰበት ሌት ለመጸካ እበ ሓዳር ምን ኣካን ሓብረ እንደ መጸካ ንስኣ። ትበራይ ኣደ ህዲ ብተርጀግሌኪ ዓረር ትግባእ ጁከት ጀኔታይ ንኡሽ እንደ ገብአት እግል ትብደ በደ ወትቃወል ህሌ ሰልማ ወለች ንኡስ ክንቲቱ። ያ ለጢፍ እንደ ሓልቶ እግር ረቢክ ነብር እይ ነብር እይ ሓልቶ ኣማን ግትትሃገ እትለ ሓረት ላይ እይ ክስቦ ሓቴማ ኣምዕል ባድየት እንቲ። ኣባየ ልብዳ ኣነ ባድየት እየ ኣና። ወምኑ ወኬን ምን እሊታት ወኬን ሰልማ ወለቸ ምርኤክ። ምኑ ወኬን እይ ክስቦ እበ ዝላማ ወእባ ላብ ዓግላ ርኤኮ። ኣወል ሕላየት ሰልማ ወለቸ ናይ መርሑም ሙሳ ሳልሕ ታ። ኣና ትርሃን ነስአኒ ኤረትርያ ሰበባ ሓኮ ባርካ ወዓንሰባ ድንያ ለዘት ኣለባ። ክኒ ታሕልቢ። የብ የብ እንዳና ድዕምር የልሕጨር ዕምራ ሕውጭረት ዓልከ ኢቲቪ ምሕላይ። ገረድም ወደየክ ያ ገረድም። ስምዒኒ ሓልቶ ኣነ ህየ ሰሩ ለኣዳም ዲባ መሃረጃን ለመጸ ርእኪ ኮፈር ኣትሓርቀና ዓለ መስለኪ። ዲቡ ብዳመት በልዕ ወሰተ ብለኪ ሌኮ ነብራሁ ምን ቤቱ እንደረፍዓያ እንደመጸ ከመ ሰበ ክዋነ ርእኪ ዲባ ለተዓገለ ወግላ በልዐ ርእኮ መለይ። ኣዳም ወሮቱ ክብ ዝሩፉ ወበርናምጁ ትሰልማ ወለቸ ምትገብር ሌኪ። ሓልቶ መህረጃን ላቱ እንደ ዳሌካ እግሉ ብትጽናሕ በካ ዲቡ ትበልዕ ወሰተ ወትትረይሕ ሓልቶ እየ ጻዕዳ። መህረጃን ሰልማ ወለቸ እግል ብላዕ ወግል ስታይ ሌጣ ይኮን። ምን ብላዕ ወስታይ ወኬንማ ብዕድማ መካስብ ሃላ። ኣዘ ፈሀምኮ ሓልቶ እግል ተኣዝበ ዲቡ ብእካ ለባህለት ኪትምሽ። ዝቤማ እፎ ላኪን ኣነ ምኑ ወኬን እብለክልዩ። ከመን ወኬን ሓልቶ መግንሳሰት ወላ ምግል ውደ። ላማ ወዲያ። ጽንሒኒ ሓልቶ እሊ ሪሻይ ትሱል ይቻላል እግሉ እንደትከበቶ። መለይ ኣድም። መርሐባ። እንተ ዮም ዓመት ያኒ እንሻላ ምን እሊ መህረጃን ያኒ ሰኒ ከሰብከ መጥዓምከ እንሻላ ሰኒ ሸገበስ። ማሻአላ ወተባረከላ ማሻአላ ወተባረከ ከሰብኮም ልብሉከ። ዮም ዓመት በስ መለይ ኣነ ሸቅሊ ድሓን ሻቂኮ አልሐምዱሊላህ። ማሻአላ ወተባረከላ ማሻአላ ወተባረከላ ፈድል ረቢቱ ፈድል ረቢቱ። ኣቢ ወገለ ሄ ያኒ ምስለ ሐፋታት ለግሩሽ እለ ዓዳትና ወነባሪና ያኒ ኣትኣመርከ ማሚ። ሓዳር ኮ ከይድ ይቸሌካ። ዓዳት ወነባሪ ኣነ ባያ ተኣምር ኣነ እናስ ታጅር ኣነ ወየም ወራታት ና ተጃረቻ ኣልኮ። ኣዘብ ኮ ፈቀት ኣምሩ ተሓዜን ዓዳት ወነባሪ ወገለ ትብሉ ሌካ ለሓልየቱ ውዕዱ ወረክሱ ላይ ሰብ ሃላ እግሉ ሰብ። ጀለ ጀላልከ ቦለ። ረቢ ከመን አድም አነ በስ አክል እሊ ያነ ቀሺም እንተ ብል ያልኩ። ዓዳት ሰብ ካስ አለቡ ያ አቡ ዴም። ዓዳት ሰብ ካስ አለቡ። ኦሮት ግኒናተከ ያኒ እበ ምህነቱ ዓዳቱ እግል ለተአምር ወጅብ። እብ ከፎ። ወእብ ከፎ። ወክሱሰን ህዬ ከረ እንተ ወእከለ መስሎ ትጃር ሰብ መአሰሳት። ሰምዐነ ህሌከ ዓዳትነ ለለተአሙሮ ህቶም ቶም። ትጃር ሆም አሰር ቀሬባይኩም ሰዓው በሎም ዲኮን። እለ ዓዳት እብ ከፎ ለተአምሮ ትብለኒ ህሌከ። አላህ፣ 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 ያመርከ፣ ያመርከ። ሰኒ ለተአሙሮ፣ ሰኒ ለተአሙሮ። እብ ከፎ። አወል ያኒ እብ ከፎ ትበ ማሚ። አወል ያኒ እግለ ሸቃላሆም። ሰምዐነ ህሌከ? እግለ ሸቃላሆም ልባስ ወሰርጎ ዓዳት ዐዶም እሉ ለአለቡሶም። ሐቴ። አይወ። ዓዳትነ ወታሪክነ ለሸሬሕ ሐልየት ወሙሲቃት እሉ ዋልዑ እተ መአሰሳቶም። ዓዳትነ ወታሪክነ ለሸሬሕ ስወር እሉ ሳቅሎ ዲበ መአሰሳቶም። ሰኒ፣ ሰኒ። አይዋ። ወለዘቡኖም ህዬ ሰኒ ልትሐሮቡ ወሰኒ ልትከቦቱ። ወእብ መግሀፍ ህዬ ዐውል እሉ ኢለአትቃሉ። ወእብል እስሉብ እለ ህዬ ነባሪነ ዓዳትነ ወታሪክነ ሰኒ ለተአሙሩ። እላ ተ ለገበይ። እለ በስ ገበይ ተ። እለ በስ ሐዳር ኩልነ ይወዴን ሀዲ ኢኮን። አይወ። በስ አማን ተ። ለምን ኩሉ ተአኬ ህዬ ገለ ሰብ መአሰሳት ህለው። ሕኔት ሐልየት ናይ ወጠን ለአትሐሉ። እሊ ዎሮ ጨርባላህ ልብል ተርጀመት አለቡ። እንደ አተው ሌከ ሐንገልነ አዳም ልስብኦ። ሐነግልነ ትፋከከ እብለከ ህሌኩ ማሚ። ኖሱ ለሐልየት እሊ ያኒ ወናያ ማጽእቱ ወከፎ ሐዝዉ አነ የአመርኮ ሰምዐነ ህሌከ። ወእተ ረአስለ ህግያከ ኖሱ አድም እብለከ ህሌኮ። ገሌሆም ህዬ፣ ገሌሆም እብለከ ህሌኮ አስዓር ርኡይ ሊኮን ወስምዕ እሉ እንደ ተሰሙ። ከያኒ እግለ አዳም በስ እምበል ላመት ላጽዎ እብለከ ህሌ። ገለ ምኖም ትሊ ኩሎም በህለቼ ኢኮን። ወለ ዘቡን ባኮም ክም ኢቀርብ ወዱ። እሊመ ህዬ ሰኒ ኢኮን። በስ እላማ ገበይካ ተዐለት በስ እላ። አይወ። ዐለት ላኪን እንታ ድል አዳም እሉ ትብሌካ። እንታማ እግል ኩሉ ኢትትመክኔ። ገለ ጀማዐት ህለው እንደ መጽኦ ከሻሂታይ ወሓጀቲት ረኪሰት እንደ ጣልቦ። አይወ። ከዐሜል እብሪመ ለከራሲ እሉ ጻብጦ መንካ። ነብረ ኢባልዖ ወሓጀት ትሰተ ኢጣልቦ። እሎም ህዬ ምን ትብሎም? በው፣ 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 ብሩያ ግባእ አቡዴ፣ ብሩያ ግባእ። እንተ ያኒ ሰምዐነ ህሌከ ኦሮት ከከእብ ዝሩፉ ቱ። ፌለን። አይወ። ፌለን፣ ፌለን። እሊ ዝሩፉ ሰኔት ለገብአት ያኒ ካብሬቶ ጠልብ ክእለ ናጭጭ። ወዝሩፉ ሽውየ ለደዐፈት ህዬ ሻዩ ከረ ከልትፋጋዕ ወበርናምጁ ልርኤ። ሰምዐነ ህሌከ ኦሮ ከእብ ዝሩፉ ቱ። ሐረ ህዬ እንቱም እግል ኩሉ ዲብ ወግም እግል ተአቱ ወጅብ። ከመ ቴልካና ግዜ እንዲኮን። ስተ እንደ፣ ስተ እንደ፣ ሐሊብና ለአብራት ከብዲና ጀርት እምን። ወላ ይስማዕኒ። እሊ ፌስቲቫል ናይ ዮም ዓመት መረ ፍንቱይ ዐለ ልብ ከሬከ እግሉ እንተ? ማለይ፣ መህረጃን አነ ዮም ዓመት ምነ ምዕል ለፈትሐ ዮም 9 እስክ ዮም 17 ምስሉ እፈትሕ ወምስሉ እደቢ ወምስሉ እፈደስ አልኩ። ፍንቲት ላኪን እለ እንተ ትብላ ኩሉ ኩሉ ይርኤኮ ዲቡ። ሸገሱ ይርኤኮ ከፎ። አነ ወላሂ ርኤኮ ዲቡ ወትረይሐኮ ወረስኮ ብንብለከ። እስከ እምት ረይሐከ ሙ ወረስከ ስል። ተማም። አወል ርኤከ። ለፍረቅ ናይለ አቃሊም ርኤከ ፍረቅ ለዓዳት እብ ሐት ሐቲ ርኤኮ። አዋልድ እብ ሰርጎሀን ሀወል እንደ ልብላ እንደ ሳስዖ። ማሻአላህ ወተባረከላህ። ወካልእ መለይ። ለአብያት ናይለ ቆምያትና ወገበይ ነቢሮም ወዐፍሽ ናይ አብያት ኩሉ ንዋያት እብ ሐት ሐቲ ርኤኮ። ወእተ ክምሰልሁመ የኒ ሲምናራት ዲብ ሻረኮ እብለከ ናይ አፍላም ዐላ ወናይ አምር ክቱብ ወናይለ ዞባታትና ወናይለ አቃሊምነ ርኢከ ለበህል ነባሪ እብ ሐት ሐቲ ናይለ ቆምያትና ርኢኩ። ወእተ ክምሰልሁመ እተ ቃዐት ኬን እንዴ ጊስኩ ርኢከ አካነ ምህዞ ወለስናዓት ዲበ ኩሉ ዲብ ቃርብ ርኢኩ። ከእተ አካነ እክትበት ዛቤኩ ወርኢኩ ወበሰጥኩ ወእተ ክምሰልሁ ምን ኩሉ የኒ እብለከ ለመዕረድ ናይለ አቃሊም ርኢካሁ ወበርናምጅ ዐማሩ እብ ሐት ሐቲ ርኢኩ። ወለ ቁሸት ናይለ ጀኒት ርኢካ፣ አካነ መተልሄለ ጀኒት ለጊስኩ። ወለ ባቡር ምድር። ኩሉ አካን ለኢበጽሐክወ ለብዬኒ ረይሐኮ፣ በሰጥኮ፣ ወረስኮ፣ ሸፋተቸ መልአኮ። ፈድወት! እለ ፈድወት ተ፣ ፋዲ እንተ እንተ። ያኺ መተልሄይ ናይ ጀኒት። ያኒ ባቡር ጽዕኖ ናይ ጀኒት። አክትበት። እሊ ኩሉ እሊ ናይ ፈድወት ያ መዓልም። አነ ህዬ መለይ። ክልኦት መጥዐም እግሎም ጋወልኮ ወምን ለህይ ዲብ ለህይ ዲብ እስዔ ወዘባይን ዲብ አመጽእ ወለናቅሰት ዲብ እርኤ ወረቢ ለህቤኒተ እንደ እከምክም እሊ እንተ ትብሎ ኖሱ ኩሉ ኩሉ ልብ ካርእ ቱ ያነ። እዘ ነብረ ሼተሱ እምበለ ረቢ ህቤካተ። ኖስከ እግል ተአጅርፍጥ ተብል ይዐልከ። አምሺ ያ ወህም ያ፣ ጀርፈት በታሳከ ያ፣ ሐሬታን ወትፍጉራይ ግትአምር። ምን አስል አለቡታን እደክሪ። ንሳል ክሩይ መምክን ልትሐመድ ንሳልና ስታምበቱ። ያካ እንዴ ትልብል። አላሁ አክበር። ሰላሙ ዐለይኩም። እሙር ቱ አትጋማትኩም እብ መህረጃን ዐለ። አይወ ሰን መህረጃን ዐለ አምረ ለከ ጥፋሕ ጥፋሕ በስ ጥፋሕ ወተሓበ። አኸለቅ አና መስጢር ወርህቱ ቁይ ዲብ ያለ። ምስጢር ትበለይ ብሸርክ ለአና ምን አስበሃ። እለን አዋልድ እተ መህረጃን ልተልሀየ ዐለየ ምን አየ ፋለሐ ዐለየ። ኩለን ምን አሕድ ገርመ ሐተ ክፍት አለበኒ። ያ ጀማዐት አልኬር፣ ኦሮተ በስ ከሸቅሉ ለህሙም። እንተ አርሀበስ እለ ለሳምን ለናይለ መህረጃን ኩለ፣ ያኒ፣ እለ አዋልድ ሌጠ እንደ ትትዐፈ ሌጠ ሐልፈተከ? ሰኒ፣ ሰረን ቀይሕ ሰለቅሊቅ፣ ሰረን ጸላይም ገራይም፣ ሰረን ሐመልሚል ሐበረን፣ ከእ ከተእ፣ ህልክስ ምልክስ፣ ከነን እበ ግርመት፣ እበ ግርመት፣ ዐጀብ! ወእተ መህረጃን ቃርብ ለዐለ በራምጃት ምንመ ለዝያድ ማ ዐጅቤከ? ለዐጅቤኒ፣ ለአዋልድ እተ መህረጃን ልተልሀየ ዐለያ፣ ሰርጎሀን ወልባሰን ወሓባረን ዐጅቤኒ። በስ። ሰኒ። ወገሌ ምን ለይተ ካና መዕረድለ ስወር የኒ ተሐረከ ዐልከ፣ ማ ዐጅቤከ? ግስኮ፣ ሐተ ስውረት ግርም ሰኒ ዐጅበተኒ፣ ወህተ ህዬ ስውረት ናይ ወለት ግርም ተ። ዐቢ። ዘልኬድ ህለ አዳህሬከ። አይ ሓጀት በስ እብ ወለት ሌጠ እግል ልውሰፍ ለሐዜ። ዐቢ፣ እለን ረቢ ለርእየኒ ተን አዋልድ ኖሰን ግርመት ተን ማሚ። አዋልድ ግርመት ተን። ሰኒ ግርመት ተን። ወመለይተ ካነ ክትብ ወሊ ጊስኮ ወገሌ ክታብ ዛቤከ። ጊስኮ ክታብ ዎሮ እተ ቅላፉ ስውረት ወለት ግርም ዐለት። እግሉ ነስአኮ ከዛቤኮ። በስ እሉ ዛቤከ። አይወ፣ እተ ምን ዐልክን ለስውረተ ማሻአላህ እበ ግርመት በስ። በስ፣ ማ ክታብ ስውረት ወለት ዐለት ዲቡ። ዐለት ዲቡ። ወእተ ካነ መዓርድ ናይለ አቃሊም የኒ ጋይስ ዐልከ፣ ማ ዐጅቤከ? ሰኒ ጊስኮ፣ እተ ሼርሃት ሐተ ወለት ግርም ልባስ ዓዳት ዐፈር ለላብሰት። አይወ። ህተ ዐጅበተኒ። በል ሃሽም፣ አፎ ምነ አዋልድ ዐፈር ሐተ ቀጤነቲ ስልቅሊቀት ኢተሐደግልየ። ጽና፣ ጽና፣ ጽና። ኩሉመ አዋልድ በስ፣ ያኒ፣ አዋልድናቱ አዋልድካት ምሽክለት አለቡ። ያ ጀማዐት አልኬር እለ አርሃ ይህን ምሽክለት ብድዩ። እለ ዕንታትከ ማቂቀ አስመዐኒ። እምበል አንሰይት ብዕድ ሓጀት ኢልርኤን ከራላ ደለዕ ለበ ተናናቱ ዐገግ ልብል ዐለ፣ ያኒ፣ ይትርኤከ። ከምነን ወኬን ሚ ህለ እለ ትትርኤ? ሐበት እለ በርሀ። ዋላይ ርኤከ ምን ሼከ ሱግ አልፍ ዶል እንተ ተሐይስ። መን ተሐመቅመ እንተ ርኤከ ለመህረጃን እብ ሐት ሐተ ኩሉ በጽሐካሁ። ሽውየ ላኪን እት ሜዛንከ እተ አዋልድ ድልል ቤለ። ደሐን፣ እዘ መለይ ምን እጥለብከ ምን ሰቴ? አና ዐሲር አራንሺ እሰቴ። ወእንቱም ሄኒ ዲበ ልትልሀ ዲቡ ኢዛወርኩም ወኢተልሄኩም ወሽውያ ኢደየፍኩምኒ። ተልሂ ወተልሂና ወላሌ ሻማት ክፈሊና ወላላ። ሻያት ክፈሊና ይትብል። ሻማት ክፈሊና። ስምዒኒ ሓልተትኒ፣ እሊ መህረጃን ሰኒ ግሩም እንደ ሀላ፣ እሊ አዳም እንደ ይበልዕ ወእንደ ይሰቴ ሳክት ለለአንጎጌ፣ ወስልጣንየቱ ምን ቤቱ እንደ መጽአ እተ ሰዓር ለገአ ለበልዕ ርኢኪ፣ እሎም በስ ርኢካ ሓልቶ፣ እግል ልዳገኖም ህሌት እግሎም። ሳልማ፣ አዳም ኩሉ ከምሰሌኪ ኢኮን። ዎሮቱ በርናምጁ ወዝሩፉ እቡ ገይስ፣ ሚ ትገብር ህሌኪ? ስምዒኒ ሓልቶ፣ ለሓማት ትብል ለሀበል ቤሎ። አነ ወለትኪ በስ ውርጥት እክሌኮ። አባይኪ ሚ ገአኪ? ሐተ አቃርብ ሪሻይ ግሩሽ ካሬት ዐለት ምስልዬ። አይወ። ወለግሩሽ ምስልዬ ሰለስ ሸህር ከልአት። ወሐቆ ስስ ሸህር እንደ መጸኮ እግል እንስአቱ ቴለተኒ። ወአነ ሰልመ ዐሰል ሄኒ። ለግሩሽ አነ ወወለቼ ወመስንየቼ እንደ ገአኮ ርኤኪ፣ ተማም ትረያሕነ ምነ ወዐፍሸ ዛቤኮ ወቤቼ መጸኮ። ስምዒ ሰልመ፣ ማል አዳም እንደ ረፈዐኪ ከፎ ትትረይሒ? እሊ ጥልም ናይ አማነት ቱ በስ። ኢኮ፣ ኢኮ ሓልቶ፣ እለ ጥልም ኢኮን ሓልቶ። እለ እዳረት ልቡለ። ከፎ እዳረት ልቡለ? እብ ከፎ ልብል ዓቅል። እሊ ባንኪ ምሽ አዳም ርኢኪ ግሩሽ ከረ ዲቡ፣ ወለ ባንኪ ህዬ ምኑ ረፍዕ ወልሸቄ ወልትነፈዕ እቡ ህለ ማሚ። አይወ። አነ ህዬ እላ ክምሰልሀ ወዴኮ። ወለ ሰላዲ ህዬኒ ሐቆ ሰለስ ሸህር እተ አካና እግል እብለሳት እንሻአላህ። ወአዘ ለበዐልተ እንደ መጸት አዘ ግሩሽ ሀቢኒ ምን ትብለኪ ሚ ትወዲ? ሓልቶ ህዬ ለሓጀት ከፎ ተትካቢዳ ኢትመጽእ እንሻአላህ ወረቢ ኢወድያ እንሻአላህ ኢትመጸኒ እብለኪ ህሌኮ። ወለ ግሩሽ ከምተ? ለግሩሽ ላቱ ሴመ ኢኮን፣ ሐምስ እልፍ ተ። ሐምስ እልፍ ተ። ወሪሻይ ዳሊት ምዳሊ ኢኮን። ሪሻይ ላቱ ለወለት ለሓልቱ አማነት ካሬት ምስልዬ ከምታ ዳሊቱ። ላኪን አነ እንደ ረፈዕኮ ከምሰል ነፈዕኮ እባ እስከ እዘ ዳሊሃ ይህለ። በስ ሰልማ ምግን ይበለክ እኩይ ወረቢ ለእብያ ወዴክ በስ ሰኒ ወዴክ አኬክ ዲመ በስ ትሸላተፍ ገእክ ሰልማ ምግገብእ ሌክ። ስምዑኒ ያ ጀማዐት አልኬር። ያ አኺ፣ እሊ ሸቅለ ሰምሰረት ማሻአላህ ወተባረከላህ። ያ አኺ፣ ማሕቱ ሱከር ትብለከ፣ እንተ ለሐዜከ ሸቂ እዩ። ያ አኺ፣ እሊ መህረጃን እግል ሸር እትሉሉይ ምን ገብእ፣ ለተጀራ ወለ ከስባ ሼከ ሱጎ ገብአ። በስ፣ በስ። ያሬ ለሰጀናመ ወጋንታ ድባሽ ቃሉ። ወመልሀይ፣ አነ ከማን ዮም ዐመት ዲሊ መህረጃን ሳክት ኢኮን ተርጀመት ሸቃሉ። ማለ እዘ ህግየ አምጻት። አይ ሓጀት በስ እት መስለሐትከ እግል ተውዕለ ድሩሪ ቱ ተአምር። ሙሽ ያኒ ክምሰል ከራርሃ ሐልፈት ወጌሰት እግለን እለን እንደ ተዐፈ አዋልድ እንደ ትጋንሕ ሐልፈከ። እሊ በላሽ ቱ። ናይመ አንጎጋይ ኢኮን። ለገአት ፍርሰት እት መስለሐቼ እቀይራ። እት አነ ህሌኮ ህሌ ምን ገንሐት አዋልድ ገራይም ኢተኬኒ። እሊ ሽቅልከ በስ ጽናሕ፣ ጽናሕ። ስምዐና ሃሽም። እንተ መለይ ምህግየት ተርጅም ዐልከ። እለ አነ ኢኮ። አይወ እንተ። እግል ሚ መስለከ አነ እተ መጥዐም ያኺ ጀማዐት ተርጀመት ዐረቢ ወእንግሊዚ ወገሌ ህገጊት ናይ በራ ወናይ ዐድ ተርጀመት ለልሐዙ ብዝሓም ሰእሉነ ዐለው። እግሎም ወአትራከብኮ ወሸቄከ ያከ ወሰእልከኒ። በስ በለይ። ያሬት። አነ በስ በለ ለኩለ ሰዕ ቆምያት ናይ ዐድና አወል እሉ ተርጀም ዐልኩ። ተማም። ወተ ክምሰሉመ ህገጊ ናይ በረ ኢንተርናሽናል ማ ይሐደግኮኒ። አይዋ። እዘ እግል አንብት እብሌን። እብሌን መለይ። ውራም በረሆን ጃብረይ። ኩይ። ብሌን። ጂ። ብሌን። እብል ዐልኩ እበ ብሌን። አይዋ። ወሐቆሃ ምነ ብሌን መዝም ምነ ብለከ ከዶላ። ሳሆ መጽኡኒታ። አያ። ናይ ጋም ሐቴነ። መናይ። መናይ። እብል እብለከ። ያኒ ዑብ። ዑብ። አርሕቤ። ያ ሰላም። እብሎም። ያ ሰላም። አርሕቦተ ታማ። ወምነ እብለከ ተመዝም ምነከ ኩናመ ገይስክ። አይዋ። ኬን ጋሽ በርካ። ወበ ኩናመ ከማን ፋሻምቤ፣ ማይዳምቤ፣ ማይዶካ። ወገሌ ወታቢላታት አጉይመን ሐብራን። ታቢለን ብላን። አይዋ። ወምናመ ተዐደ ከተናራ። አይዋ። ወይዳ፣ ወንድቲ፣ ሸበዳጋ፣ ግኔነጋ፣ አሹ። ያ ሰላም። እብሎም እብለከ። አይዋ። እዘ እላመ እዘምን። ከተዐደይ ኬን ዐፈር ጊስ እግሊ። አይዋ። ዐፈር ከማን ነገያይ፣ ሑል። ሑል። ዳጉምዔ፣ ያ ሰላም። መዓኒ። ያ ሰላም። እብሎም እብለከ። ወሐቆሃ ከማን ብዳዌት የመጽእከ ከማን ደባይወ፣ ከቲወ። ከቲወ። አይዋ። አይዋ። ተማም። እብሎም እግል ልብልዖ። አቤት። እግል ልብልዖ። አይዋ። ሐቆ ንቀደም በዚያ ብልዑ ስተዩ እብሎም። ወሐቆሃ አትፈደሉ፣ አትፈደሉ ብልዓረቢ፣ ዌልካም ብልእንግሊዚ፣ ወቺን ኪም ቻም፣ ወቺን እምብሎም ብልዓና በስ ብዙሕ ትለግግ። ኩሉ ህግጊት እሊ ኩሉ ዐለ ተእኪድ እንተ ተአምሩ። የአምሩ ባካው ተርጀምኩ ወረ አምሩ። ከላስ ስማዕ፣ እብ ህገ ብሌን እፈቴኪ እግል ቲበል ሚ ትብል እንዴ? ያ ረቢ ስዴኒ። እብል፣ እብል፣ እብል። እንክሉክኪ ይብል። ድገመ እንዴ? አንኩሉክኪ። አንኩሉ ለኪ። ከላስ ደሐን። ጠይብ፣ እሊ ግሩም። እብ ኩሉ ልቃት ዐድና እፈቴኪ ወትህደይኒ አድርሰኒ እንዴ? ሚ ዶል ያኒ? አዘ፣ አዘ ዘመን አልቤን፣ አዘ ሓድር። ያ ረቢ፣ ዋርጣት ክልአኒ። ለፈቴክ ለተመርብ ክለ ህገግ ላኪን ለህዳይ ከብድ እቻ ኪን ሓብሩ ተርሃም በልዶ። አይዋ፣ አይዋ። ሃሽም፣ አፈ ተራቀምካ። ላ፣ ላ፣ ተራቀም ኢለ ይኮኒ። ተራቀም ኢለ ይኮኒ። በስ ቡ ብል ህሌኮ፣ በዳመት ኩሉ ለህገግ እንሰር ህራቡቡ ዲብከ ከበደ ምንከ ንዳሌ ቀለም ወወረቀት ቦመጻኒ። ይብለክ፣ ያ ረቢ ፈርጀኒ፣ ያ ረቢ ፈርጀኒ። ያው፣ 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 ጽናሕ ግለ፣ ብሩ ጥሪእከ፣ ሌኮ አራት፣ ጽናሕ ወረጤከ። ያው፣ ያው፣ ስምዑኒ። ማይ ጋዝ እንተ ክሬኩም ግለ ጁዕ በተኩነ። ያ ጀማዓት አልኬር፣ ያ አካን ናብራ ብጽሑን፣ አካን ናብራ በስ፣ በስ። የለ፣ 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 ንሱነ፣ ንሱነ፣ ንሱነ። በስ በለኝ፣ ዲክስ፣ ዲክስ። ሐላልካና። ትጋፈል በና። ፋስ። በል ሰልማ፣ ዮም ዓመት መለይ ክም በዲርክ እተ መህረጃን በስ ክል ክል ይረበሽኪነ ትም ምን ትበይ? ያ፣ ከመይ አለብከ አመርኮክ እባት በስ ይረበሽኮከ። በአማን ሰበብ ህቱቱ? ከመ እግል ይግባእ ፈርሃካ? ምን መሐክናከ ሄ ረቢ ነጄነ ከላስ ሰአላት እቡ ልብና አብዴካ ዲብና። ገሌታይ ሚ ትረክቡ ላቱ ትሙ ይቤኪ። ለእግልኪ እዙምት ህሌት። ዮም ዓመት ሐዳስ ትልሓይሰነ ዲበ። ወእንቱ መንሱር እተ ቃዐተ መህረጃን ምንያት በልዐ ወሰቲ ዐልከ። ምዶል ሕና ምን እለ ቤትና እንበልዕ ወንሰተ ወእንገይስ ዐልና። ወሸነህና ምን ገብኤ ኮኬተት በስ እቲ ነብል ዐልና። በለት ሐተ ሳትያም ይሕና። አነ ላታ ምን እተ መህረጃን ትውዕላ ወተአማስያ እት ቤት ክም መጸክን ነብረ ትበልዓ ርኢክን አነ ኩሉ ኩሉ። ረቢ ነጄና እብ ዕያል ሄኒ። እንተ ሊሀብከናተ ምን አያ ካን ግንርከባ ሕና። ላፍሼ ምን ያዳብክ እዩ? ኡፍ፣ ሪሻይ። ከላስ እንታይ ሄነ ከላስ መርመራታት ብነሱ ለቤት አምረድካ ዲቤ ጊስኩ አና። እላቱ። ደሓንቱ፣ ለአማን ኖሰ ተከሽ እትብል ግትምጻቱ። ሰቲር ምን ሪሻይ ወተብዚር ህዬ አክረቱ ግንራያ ደሓን። አብ ሕሴን። እለን አንስ ከረ ሳልማ ወትምኔ ወልተከያ። ወክሱሰን ሳልማ እተአኪ። ጃለ ጀላልከ ሞሌ፣ ጃለ ጀላልከ። እት ምቴልኪ አም ሕሴን፣ ሽእ ጀዲድ ምርኢኪ። እለ አያመ መህረጃን ዲብ ቤተን ከለዕ ታክያት ኢኮን። ዲቡ ባልዓ ወዐፍሽ ለአክባ እማለን ወማል ጸረን። ጃለ ጀላልከ ሞለ። እንተ ህዬ ስብሓንላ ቃድር ሕሴን። ወጃዕይ ወጃዕ ክብት ዋጀይ። አዘ ተን ያኒ ናብረ ምን ባልዓ ወማይ ምን ሳትያ ወዓፍሽ ምን ልዛበያ እሊ ምን በዲር ዲብ በርናምጀን ጸንሕ ሕሴን። ወሐረ ህዬ ምን ደዓም ከርየ እሉ ወወፍረ እሉ ጸንሐ። እለ ናይላ ማል ኢማለ ለቴልክያ ላኪን ከፎታ ተስከ እንዴ አውድሕያ። እለ ሳልመ እብለኩም ህሌኮ። ወለት ሓሉ ግሪሻይ አግሩሽ ካርየት ምስለ ዐለት። እግሉ እንደ ሀረሰት ባልዕ ወዓፍሽ ትዛበ ዐለት። እሊ ሰኒ ቱ አብ ሕስ። ላ፣ እለ አበደን ሰኒ ኢኮን። እለ ኩሉ ረእሱ ሰኒ ኢኮን። ላኪን ያኒ ሳልመ ከፎ ክነ ትወዴ እም ሕሴን። እንተ እተ ከብድ ዲበ ኢተህሊ። ሐተ እክብድት ይህሌኮ አብ ሕሴን። ለአማነታታ። ኖሰ እብ አፉሃ ቴለት። ከለአማን እለ ገብአት ምን ገብእ ወል እሊ መዋድዕ እሊ ያኒ ከላጥ ትወሰኒ ኢኮን እም ሕሴን። ሐር ህዬ መህረጃን ሚ ቱ መስለክ ለሀደፉ አዳም ያኒ ዲብ ባሌዕ ወዲብ ሰቴ እግል ልትፋጋዕ ወተአሪኩ እግል ልውረስ ወለአውርስ ሀላ እግሉ። በላዕ ወስታይ ሌጠ ኢኮን። እሊ ቆም ላኪን አብ ሕሴን ዎሮት ትክበሀሙ ገይስ። አቤ፣ ለቆም እሊ ላቱ ክመ ለትበይ ለመትሐሳር ናቅስ ምኑ እም ሕሴን። ክሉመ ምን ኢገብእ። አደ ደሐንቱ ሕነ ያኒ እሊ ናይ ፍላን ወናይ ዕልታን ከፌነ ምኑ። እንተ አደ ዮም ዓመት ያኒ ዶልከ አስክ ለመህረጃን ገድም ተደግድገ ዐልኪ ኢኮን እም ሕሴን። እንተ ህዬ ያኒ ሽውየ ሚ ከሰብኪ፣ ሚ ወረስኪ እንደ ሸበህ። አላ አብ ሕሴን ሰኒ ትፋቀድኩ። ለአብያትና በዐፍሹ እማትና እብ ሰርጎሀን ወላ ንዋያተ ሐርስ መጥሐን ከልዕ ምደት ጢሾ ኩሉ ለዐፍሽና ትፋቀድኩ አብ ሕሴን ሰኒ ትፋቀድኩ። አነ እክለ አቴኮ እተ አብያት እከልል ዐልኩ አብ ሕሴን። ቆምየታ ከዓዳታ ክመ ሀላ ከሬቱ። አነ እብ ፈርሐት አብ ሕሴን እምብዕ ዝክርያት እግላ ነባዕኩ። አብዕ ላ። ነባዕኩ፣ ነባዕኩ በስ። እምብዕ ናይ ዝክርያት ሰኒ፣ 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 ያ ረይ ሰኒ አማንኪ ቱ እም ሕሴን። እለ ሐረት ናይ ኤክስቦ፣ ያኒ ለአዳም ኩሉ ለትፈናተ እምብዕ ናብዕ ዲበ። ኦሮት ወድ ወክድባ ቱ እም ሕሴን። አይወ። ወድ ወክድባ ቱ አነ እምሮ። አላ። ወዲቡ ጋበልና። ወስብሓንላ መስኪን በስ ያኒ እት ናብዕ ውስጥ ለአስተናትን ሌጠ ጠንሄኒ። አላ። ወአነ ህዬ ሰኒ ሰበት እምሮ ወለ ሓለቱ ሰበት እምር እም ሕሴን። በስ ምነ እምብዑ አስተናታኑ ሰኒ ተአሰፍኮ። ወገለ ሰበብ ናየ እምብዑ ሚ ቱ አሰሌኩም አብ ሕሴን? ወላሂ ሰኒ አሰሌኒ። ዳገመየ፣ አይወ። ዳገመየ እም ሕሴን። እተ መደት እስትዕማር ናይ ኢትዮጵያ፣ እትለ ዮም ሐረት፣ እትለ ዮመተ ያኒ ሐረት ውሕደት ወፍትሕድ ወሪስ ናይ ታሪክ ጋበት ለህሌት ሐረት ናይ ኤክስቦ፣ ያኒ እግል ልትዓደም መጽአ። እግል ልትዓደም፣ እግል ልትቃተል። እግል ልትቃተል፣ ወሐረ ረብክ ረብ ልጀሊል ማሻላ ወትባረከላ፣ ያኒ ረቢ አንገፎዩ። ላኪን ምስሉ ለዐሉ ጀማዐቱ ወሐዉ እትለ አካን እምበል ዘንብ ከምሰል ትቃተለው ዳገመ እየ መስኪን። አቤ፣ እሉ ዳገመ እየ። ከላ ነንብዕ ለላ ናብዕ ዐላ እም ሕሴን። እምብዕ ናይ ዝክርያት። ወሮቱ ክብ ሰበቡ ቱ ነብዕ አብ ሕሴን። ገለ እብ ፈርሐት፣ ወገለ እብ ሰፈላል፣ ወገለ እብ ዝክርያት፣ ወገሌመ ህዬኒ እምበ ሐበን እላ ነብዕ አብ ሕሴን። ያ ረይ ሰኒ አማንኪ ቱ እም ሕሴን፣ ሰኒ አማንኪ ቱ። አናመ መለይ ዶል ዶል ገያይስ ዐልኮ ኢኮኒ። አቢ። አደ እተ ቂሾት ናይ ዐንሰበ እብለኪ ጃብር ወድ ቡለ ልቡሉ ናስ እሉ ረከብኮ። ወምስል ገድም ያኒ ጃርጆ ክም በ ወዳገምነ። ዳገምነ። አይወ። እብል እብለከ ህሌኮ ረክበት ጎኖ። ወኮናት። ወኩርሲ ናይ ጎኖ። አይወ። ወንዋያት ናይ ሐርስ። አይወ። ወያኒ ዐፍሽ ናይ በዲር። እሉ ክምሰል ርኤኮ እም ሕሴን። እሉ ክምሰል ርኤኮ እብለኪ በስ ጠዋለ ዲብ ዝክርያት አቴኩ። ዲብ ዝክርያት። አቤ፣ በዲር ሸባንከላይ ተ አነ እም ሕሴን። ኑሽ ሸባንከላይ ተ አነ። ሸባንከላይ። ክምን ዮመተ ያኒ ክምን እንደ ትከራከርነ መፍቶክ እንደ ይንገብእ እም ሕሴን። ምስል አቡዬ ያኒ ንዋይ ትትፈረር። አይወ። ወሐርስ እንደ እንገይስ። በስ ለመደት ለህይ ኩሉ በስ እተ ጋጨ ጋጨ ትጋየሰ። እተ እንታቸ እተ ጋጨ ትጋየሰ እም ሕሴን። ወዲብ ዝክርያት ሌጠ አቴኩ። ዲብ ዝክርያት። አደ ያኒ ሐረት ኤክስቦ አዳም ያኒ ኦሮከ ከናዩ እምበ ናብዕ እተ ገለ ናይ ዝክርያት ወገለ ናይ ሰፈላል። ወገሌመ ህዬኒ ያኒ ክመ እሉ ትብሊ ጸንሐኪ ብዙሕ ፋቅድ። አው ስብሓንላ ቃድር እም ሕሴን ዝክርያት ናይ በዲሩ ቱ እንደ ሸመምኪነ ሕነ ህዬ ደለ ፈርድነ እሉ ትረሳዕነ። ሰሌኩ አብ ሕሴን፣ ሰሌኩ አነ ረቢ ሐመድኩ። ያ፣ ከገድም አና ዘፈርጀ እንሰ። ዐሩ፣ ዐሩ። አበል አብሪቅና ዲቡ ህሌት። ህሌት በተ ሖሽ። ኸላስ አነ በስ ሰለየ እዚ። ስማዕ እንተ ሼኽ እሱል። አነ ኩሉ ርእሱ ምን ረቢ ኸልቄደክ ነፈር ከምሳልካ ዘማት ሱዱፍየ ኢኮን። አዘ ዐሌክ አላህ። አነ ወለ ተስፋይ መስኪናይ። ሚ ወዴኮ እኩም እንደ ትቤ ቱ ከኩሉ ግሩሽ አጥፋዕከነ። ዓም ኣደም፣ አቢ ኣደም ረቢ ፍራህ። አነ ዜምታይ አነ ወካይኒ አነ። አነ ጀልበ ሰላም አነ። ሐሬታኒ እንቱም ለውሒዝ ለናይለ ተጃረት ግሊል እግሌኩም። ጀልበ ሰላም እንደ ገብአኮ ምን ዐዴኮኩም ወምን አክሰብኮኩም ትለ ማል ደፋዕኩኒ። እንዲኮን ረሒሚኒ እንቱም ወአነ መስኪንኩም ያነ። ምሎኩም ያ። እንተ ኖስካመ እኩይ አነ ብሂል እንተ መተው እንዲኮን። እንተ ሙሽ ምን ውሒዝ ግትአንጄ፣ እንተ ዛቱ እት ነጌብ ለሀላ እተ ውሒዝ ተአሸኩት። ላ፣ ላ፣ ላ። አነ መን ሐምቅ ያኒ ዘባይን አምጻእኮ እግልኩም፣ ወለ ናቅሰት አትመምኮ እግልኩም፣ ወዛቱ ለፍክረት ለናይለ ተጃረት ዲበ አድጋሜኮኩም፣ ወእብለ ሄኒ ሐቄ ነስአኮ፣ ሐቄ ነስአኮ። አነ ላቱ በስ እንተ ለአምጻእካሆም ዘባይን ረቢ የርእየኒ። ረቢ እንተ ለአምጻእካሆም ዘባይን የርእየ ይኮን። መርሐባ ኦርባ፣ አህላ ወሰህላ። ማለይ ሚዝ ሐቁ መህረጃን በስ በዴካም እየ። ሀ? ከበስ አዜማ አቅብለን አቅብለን መሓስብ ጋሽ ቀየካቱ። ምትቤ ወትፍጉሮይ? ናይ ምን ደቤ ለመሰያ ምንካ? ሸሪክ የኮ። እንታማ ዓራብ ብከ በስ። ደሃን፣ ደሃን። ደሃን በስ ደሃን። مع السلامة። ስማዕ እንታ ለኽባጥ። እንተ ምን ምዶር ሸሪክ የጋጋ? ናይ ምሸራከት ተተል ተሃጋለ ኣሎ ኦርበት ብለለ። ስማዕ፣ አነ እሊታት ኢናፍዕ ምስል የላት ባዳይ ወቃሻሽ እዞም ምኑ። ሙሽ ምን ኦርባ ሸሪኩ አነ እንት 50,000 ነስአካ ምኑ? ዓም ኣደም፣ አቢ ኣደም ምገበለኩም። ያኒ ሸራከት ናይ ስጋ፣ ሸራከት ናይ ደም፣ ሸራከት ናይ ኩሉ እንደ ብነ፣ ኦኸለ ሸራከትነ ዲብ ማል ሌጠ ወመክሰብ ሌጠ ሐጨርኩመ ወእርምኩመ። ያ ወለድ፣ እሊ ስሮቅ ተአምር ሬካ፣ አዘ ለማልየት ትለአካን ክረየ፣ በስ ሐቶ ተዓይ ትበል፣ ማልየ ክረየ። አቢ ኣደም፣ አቢ ኣደም፣ አነ ኖስ እግለ እስእለኩም እንደ ሐዜ፣ ለህግየ ያኒ እብ ካልእ ሸናከይኩመ ምን ጀከ ወለት ገበይ ጸጠት ዲኮን፣ እለ እግለ እስእለኩም ማጽአነ። ምግድ ተስእለኒ። ለምዕል አነ ምገኦ ከመስለኩም ዓም ኣደም። ዲበ መህረጃን ሓጃት ልዘበረ ከብኮ ናይ መክሰብ ለብዲቡ። እግልየ ለፊደኒ። እግል አስተፊድ ምኑ እንደ እብ አነ ሄን እግል እዛቤ ሐዜኮ። ውልብ፣ ውልብ፣ ውልብ ዲብ ምን ኢጊስ ዲብ ዓም ኣደም። ቶሽ ጠዋለ ኦርባ ጸኔነ 5000 ምኑ ነስአኮ ወለ ዐፍሽ ዛቤኩ። ማሻአላ ወተባረካላ ከሰብኮ ምኑ። ሟህ ወተማም ራሕኮ ዘሰላዲኩም ፍንትን ደበልኳ። ተጂቢ ከለ ልበዓል ክኖስ ዮመተት ረሳዕኳ። ስማዕ፣ ፈጅር ትብለኒ ሌካ፣ ፈጅር ግሩሽ ለአካኒ ከሬካም ጋ አነ ስርቅ ባግሽ ኬካቱ አብሬት። ዓም ኣደም ምትገበሌኩም። አነ ለሰላዲ በስ ፈጅር አመጸግልኩም። እዜማ እዱሉ ያ እንደ አነ በስ ጸንሑንም ይጸንሑኒ እንደ ቤት ራሕደኮ ዱሉ ይተለ። ስማዕ፣ በስ ርኢካ ለኮ፣ እዜ በስ መጥዓሚ ይሕደግየ፣ መጥዓሚ፣ ያላ ተሐረክ። ወላ ግሩሽ ከግል አምጻ ግልካቱ፣ ወላ ያ ጊስ አምጻ ግልካቱ። አብሽር፣ አብሽር ያ ዓም ኣደም፣ አብሽር። ዲማ ኣዳም ቡተር። ላ፣ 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 አብሽር። شوف عليك። መርሐባ፣ መርሐባ መስዑዳ። መርሐባ ብሓቢብቲ፣ ኮፈለኤኪ። ኣልሓምዱላ፣ ኣልሓምዱላ፣ ሰንየትኪ ርኤና። ሚ ቤልኪኒ? ግሩሽ፣ ግሩሽ። ስምዒኒ መስዑዳ ሐቼ፣ እንተ ሐቆ ስስ ሸህር ግልን ሰኣቱ ቤልኪኒ ማሚ። ወአነ ህየ ግትትአከብ እክ እንደ ቤልኮ እግል ኢትትባደ፣ ዲብ ድብካን አቡየ ክሜል ከሬኳ። አቡየ ክሜል የበስ ሳፈረ መስር ጋይስ ሀላ። ኣሃ፣ እትለን ክልኤ ዮም ግትምጽኢቱ? ከላስ፣ ከላስ፣ ደሓን ምጽእ ከማን ምን ኣይ ሓጀት በስ ክንግል ባስረ ግልኪቱ። ከላስ፣ ያላ ጠዋሊ። ያላ፣ መዓ ሰላማ። የብ እኩይ ረከብኮ፣ የብ እኩይ ረከብኮ። እንዳ ኣና ድዕምር የል ሕጨር፣ እንዳ ኣና ድዕምር የል ሕጨር። ሓልቼ ጁከት ትብለኒ ተዓለት ላ ሕጂ ኣላ። ኣዘ ግሪሻይ ምግል ይበሉቱ። ወይ ኣና አቡየ ክሜል እቦ መሳምስ ዓልኮ ሄነ እለ ህጌ ኣላ ሰምዓ ምን ገብእ። የቦ ኣክረቸ ኣኬት እንዳ ናዲ ዔብ ጎኮ። ወይ ናዲ። ስምዓኒ ሓዳር። ኣና እሊ ወድ ፍጉራይ ምን ሕዱድ ተዓዳቼ ሑድ ኣለቡ። ወምን ኩሎ ተአከ ኣዘ እንደየ ኢለስእል ምና መሓስብየ ግሩሽ ኢለ ሀራሳ። ወምን ሰአልኩ ምና እግል ኣትባዴኒ ወለጠላምሰኒ ጀረባ። ክማ ተሓጫርኮት ህየ እላ ዮም ለሀይበኒታ ጋብኢቱ። ስብሓን። ወዮም ርእሲ ሀላ ወማእሱ ወምን ዘባጥኮማቱ ልከበተኒ ሀላ። ያ ጀማዓት ኣልኪር ሕነ ምን ባስር። ረቢከ መን ኣድም ለሕፃን በስ ተዓያና። ተዓያና ለሕፃን። ስብሓን ኣላ ቃድር። ኖሱ ያዕኒ እምበል እሊ እንተ ትብሉ ህሌከ ዘትል መህረጃን ከም እሊ ላክማት ዋድ ሀለ መስለከ? ከመይ ትመስለካ ሓዳር? ኣይወ። እሊ ሕፃን ለጀራይም ኩሉ ቀላጥ ኩሉ ሓለፈ እግሉ ሰበት ሀላቱ ክና ከይድ ዲብና ሀላ። ኣይወ። አዜ በስ ዮም እግል ልሸኬ ወልጃዘ ህሌት እብሉ። ወላሂ በስ ሰኒ ህሌከ አደም፣ ሰኒ ህሌከ። ክማ ለትብል ህሌከ ግኒዴቱ። ላኪን በስ ቀደም ለሃ ወለሃ፣ ሕነ ያኒ ነአተስል እቱ፣ ወእለ ግሩሽ ዮመተ ዲብ እለ ኢከሬካህ ምን ገብእ ለናይ አቡከ አድም፣ ሕነ ያኒ ቦሊስ እተ እግል ነአተስልቱ ወእግል ንሽኬቱ ወእግል ነአስጅነካቱ እምብሎ። ክላ ምን ገብእ፣ አዜ እተ ሐድረቼ ጽበጥ ዲበስ። አተስል እቱ፣ አተስል እቱ ጠዋሊ። ምንኮር፣ ምንኮር ተትበታከር ህፃን እሊ። ሀሎ፣ መርሐባ። መርሐባ እብራሂም፣ አያ ህሌከ ያሃ? መርሐባ አቤ ሐዳር፣ አንሰር እትለ ማ ገወቶ ቢ አድም ዲበ አተሌኮ፣ ለባጽሕ ህሌኮ። ዲበ እንሻለ ኼር። ኬር ትብለነ ህሌከ፣ ኬር ምስልከ ተያ ህለ በሊ ሀምበል ነሲበት። አዘ እለ አቡከ አድም ለማሉ እንደ ጠበጥካሁ ዲብለ አካን ኢመጽአካነ ምን ገብእ፣ ሕነ ቦሊስ እንደ ግስና በላቅ እግል ንፍታሕ ብካቱ ወእግል ነስጅነካቱ። ናይ ምን ቦሊስ ለሐብር? ሰላዲሁ እተ እዴለ ማንጀ ዲብ እንተ፣ ቦሊስ ወላ ሐቴ ኢወዱ እግልከ በሎ፣ ኢትሻቀል ወኢትትዓብ በሎ፣ ሚ ገብአ? እዛ ንናሱ እግል ሰላዲሁ እግል ሀቦ ማጽእ ዐልኮ እተ ማጣም ምን ርኢ ምርኤ የሌኮኒ። ማጣም ኢኮን፣ እንሰር ምስልየ ዲብ ቤት ሀለ እብለከ ህሌኮ፣ አጊድ በጊድ እንሰር ምጽአና አዜ። አሃ፣ ቤት ሀለ? ኸላስ ኬር ትግበእ ዲያ መርሐባ አቀብሉ። እቶ ክና ተሓፈነ ናኑ ቱ። መለይ አድም፣ ህጣን አነ ክማ ለርኤከ እተሰልኮ ዲቡ። አደ እንተ ሰብር ደቀብ ብዙሕ ኢትርበሻነ ወኢትትረበሽ። ወክማ እተ ሶቱ ለሰምዐክዉ ሰምዐነ ህሌከ፣ አነ በስ እሊ ሕጣን ያኒ ትዑስ ወእሱፍ መስል ሀለ። ከበስ አና ለማሌ ለሀበን እንዲኮን፣ እነ ነፈር ለአማነት አለቡ ኩሉ ረሱ። አድም ሕነ መምላክ ሌነ ስብሓንላህ። እንቱም በስ ያኒ ርያል ከደን ምነ ጂብኩም ማያ ምን ገብእ ያኒ በስ ሰላም ከሉ ወለአዳም። ቅልት ልምጻእካቱ ማልከ ሰብር ደቀብ እምላከ ሌነ። እንርእዩ፣ እንርእዩ። ማል በለ እግሉ መይት ሌና። በለ እግሉ መይት ሌና። ምን ሌና ሸغል? ሪሻይ፣ አነ በስ ሳምሐኒ ተሀየፍኮ። ወዲብ እሊ ቅሩባት ለግሩሽ አትሐዝያ የምሰልኮን በስ ወረጥኮ ሪሻይ ዘተክሬኒ። ሳልማ፣ አዘ መትባካይ ኢነፍዕኒ ተአምሪ። ገሌታይ ራክበት ክም ህሌከ ወክምሰል ዐንጻይ እሉ ተሐንጥሊ ክም ህሌከ አናመ ሸክ ዐለየ ተአምሪ። እግል ምን ሰትሪ ምኒ ዐልኪ? እዘ ለግሩሽ ለቢት ህሌኪ፣ እስክ ፍጅር አስቡሕ እለ ካን ዲበ ትከርያ። ሪሻይ ምን አያ ካን እግል እክረያ አና? አዘ እነ በስ ወረጥኮ ምን እለ ወርጠት እለ አፍግረኒ። ወላ እቡ አመስምስ ዐልኮ አብዬ ክሜት ህዬ ምን ሶዳን አቅበለ መስር ኢጌሳኒ። ወላ ምጸቲ ህዬ ዳሌታ ህሌትተ። ሳልማ፣ አነ እብል ተሰርፋትኪ ኖሱ ዳቅጥ ወላ እብ ስከሪ እግል ይሕመም ፈርህ ህሌኩ። አባይከ፣ አባይከ። አሃ፣ ተለፎን መጽ። መስዑዳት። አይ፣ አና ዲተ። ሀሎ፣ መስዑዳ። መርሐባ፣ መርሐባ። አያ ሌከ አስመራ? ኢኮ፣ ኢኮ፣ ሳልማ ተወኪ ዐለ ደሐን። ምጽእ እንቲ በስ ምጽእ፣ መርሐባ። መርሐባ በ። ላ ሐውለ ወላ ቁወተ። መሓነት ዲበ ከሬኪና ወለ ወርጠት ከፎተ ያ ቴውያይት። አነ ዞቱ ያሬት ለአማን አሰእልኩሃ ለከያነትኪ ወላ ቂመትኪ ለው አመረት። እለ ከፎት ወድያ ሪሻይ። በስ እንተ ህተ እንደ ኢትመጽእ ምን ገሌ ጀማዐትከ እንደ ሰለፍካ ጽናሕ እግልዬ። አነ በስ እለ ትልን ክልኤ ሳምን እብለካ ህሌኮ ሐውዬ እግል እንዶ ዲብዬቱ። ወከም ሀበውኒ በስ አዳ እግልከ ህይባ። ኡፍ፣ ወይና ዲ ረእሸ ወጃዕኒ ሀላ፣ ወይና ዲ ምድር ጸልመተ ዲ። ላ ሐውለ ወላ ቁወተ። እዞ መሻክል ዲብ አቲነ ደሐን። አነ እግል ደየን ትሰምዒኒ ህሌኪ? ሰኒ። ላኪን ዐለ ሸርጥ፣ እለ ግሩሽ ናይ ሐውኪ ክምሰል መጸት እትለ እዴ ትከርያ። ወአነ እልቤ እግል እፍደ እባቱ። መሽክለት አለቡኒ። በስ እንተ ምን እለ ወርጠት እለ አተክሬኒ እንዲኢኮን ወላ ካትሞታቼ እንደ ጽቤኮ መግል ሀበካቱ። ካትሞታቼ? ናይ ምን ተካትሞተ ዘብዬ? የውለሲ ስምዕኩም እንቱም ዲ። እለ ስምዒኒ፣ ምን እለ ወርጠት እላ ደርስ ዐቢ ዳርሰት ክትግብኢ ሰይቼ ዐባይ ተ ተአምሪ። ሐሬ ማረጃን ብከ ምን ገብእ በሌዕ ወሰቴ ወዓፉሽ ትዛቤ ወትትፋጋዕ። ይአለብከ ምን ገብእ የኒ እበ ቀድረትከ ላተ ትርኤ ወሰምዕ ወእንዴ ትፋጋዕከ ተአቀብል። ላዝም ኢኮን እንግ ትበዝር ያ ሰልማ። ሪሻይ፣ አነ በስ ዲመ ህልፍትት አነ። በዲር እብ ንሳሌ እሸልተፍ ዐልኮ። አዘ ህየኒ እብ እደየ ወእብ ንሳሌ እብ ኩሎም ሸልተፍኮ። አዘ በስ እንተ ምን እለ ወርጠት እለ አፍግረኒ በስ ሓሪት አምዕል ኩሮሲ ይደግማ። አነ እግል ኢጊስ ቱ እንሻለ ረቢ ሰዴኒ ግሩሽ እግል አምጽአ ትሰምዒኒ ህሌኪ። ላኪን እንቲ ምን እለ ድረሲ፣ ድረሲ። ምን ረአውኒ ወስምዑኒ ወፍላናይ ወፍላናይ፣ ኖስ ሆብና ካፍአ ከላስ። አይ ግዴትና ኖስ ንግ ንፍትሓ አለብና። ሹክረን አብ ዕያል፣ እንተ በስ እለ ወደ እግልዬ እንዲኢኮን ሓሪት አምዕል ይደግማ። ወእለ ኢአሰእሎት እግል አቡዬ አሕዳር ኖሱ ድራሰት ዐባይ ጋብአት እዬ ህሌት። ምን ትገብእ ሌኪ ሳልማ፣ ምን ትገብእ ሌኪ? ሳምሐኒ በስ ሳምሐኒ። አነ ተለ ጀማዐት ልኬር፣ እዚ አንፈረታ ምን ኢላ ያ? ስምዐኒ ሼከሱ፣ አወል እንተ ርሕከ ዮመቴ ኖስከ አድሐንካሀ ከሌከ። እሊ ማሉ ለግሩሹ እንደ ጸበጥከ ምን ኢትመጽኢ፣ እሊ አድም ዮመቴ እኪት ሌጠ ሓስብ ዐለ። ሰምዐኒ ህሌከ? እንተ ሚቱ ሚ ገብአከ? ዲመ ኢተዐቤ ወኢትትመከር። ላ፣ እብ አሕዳር እለ ላቱ በስ አማንኩም ህሌኩም። ሕነ ደወልተ እብ አማነት ልግበእ ወእብ ቀፋለት በስ እንከልጥ ወእንቱም፣ ያኒ፣ ተአፈግሩነ ምነ ለምሽክለት። አነ ሄኒ እለ አብዬ አድም፣ በስ ያኒ ግሩሽ እለ እግል ገሌ ዐፍሽ መክሰብ ልብ ዲቡ እግሉ ረፍዐክዋ። ወእለ ሄኒ እብ አማነት ወደማነት ቱ። ላኪን እበ በስ ዋጅብ እግል አስእሉ ዐለ እግልዬ። እለ በስ አማንኩም ተ ከላጥ። ሸሪኩ አነ እንደ ትቤ እግልሚ ሐሴከ። እለ እግል ረሐ ኖሱ ጀሪመት ክምተ ወእብ ቃኑን ከምሰል ተአሰጅን ተአምር እንተ? አቢ ሐዳር፣ አማንኩም ትሰኒ እለ ደበሰ ከላጥ ተ በስ መፍሁም ቱ እሊ። ግረ እለ በስ ኢትደገም በስ። ማሌሽ። ከቦኪ፣ ከቦኪ ያይ ምስሊ፣ አሃ፣ እለይ ወላሌና፣ አሃ፣ እለይ ወላሌና፣ ከምሽቲ ያይ ሐርቢ። ከቦኪ፣ ከቦኪ ያይ ምስሊ፣ አሃ፣ እለይ ወላሌና፣ አሃ፣ እለይ ወላሌና፣ አሃ፣ ከምሽቲ ያይ ሐርቢ። ኬዋና፣ ኬዋናይ ሰዳይት፣ አሃ፣ ልደረር ለባይት፣ አሃ፣ መሐመድ ተንከይ ኢቲበሊ፣ አሃ፣ ተንከይ ኢቲበሊ፣ አሃ፣ መጥሐንኪ አስፍሊ፣ አሃ፣ መጥሐንኪ አስፍሊ፣ ሞከስኪ አዳሊ፣ ከከለትኪ ለዋሊ፣ ከከለትኪ ለዋሊ። ገሰ፣ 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 ገሰ። እንተ ከከለት ለውሌካ ክመ ካልእ ታግ ቆፎ ያዕኒ፣ ጀለ ጀላል ከቦላይ፣ ጀለ ጀላል። እንተ ለሐልየት ለዓዳት ያዕኒ በምንአት ላቃምካው ዮመቴ። እሊ ምን ሐረት ናይ ክስቡ አምጸክዎ አቡየ ሐዳር። ለአዋልድ እበ ሸሊለን ሀወል እት ወድያ። ወለ ሪሓተ ጭገረን ሀነን እት ወዴ። ወለ ከብሆን ህልክስ፣ ክልክስ፣ ምልክስ። እበ ግርመት፣ እበ ግርመት ለአዋልድ ለሀይ በነንተን። አይወ፣ በስ እለ በሎ እይ፣ እለ በሎ፣ እለ በሎ ውላድ። እለ ሐረት መህረጃን፣ ሐረት ታሪክ ወአምር ተ። አይወ። ክሰቦ ምን። አማን ተ፣ አማን፣ አማን።